መዲነት ባጽዕ ሐቴ ምነ ሐቆ ሕርየት እት ሸትል ዕጨይ ዐውቴ ዐቢ ምነ ለሐቀቀ መዳይን ዐድና ተ። እትሊ ወቅት ለመዲነት እብ ከማለ እብ ዕጨይ እንዴ ትሰርጌት፣ ሰብአ ወቤጽሐተ ሐንቴ ለእት ክልኦት አጥራፍ ሸዋርዐ ለሀለ ዕጨይ ልትሐረኮ ወእት ዕዛሉ እንዴ ትገሰው ምን ሐፋነት ለመዲነት እቡርያም ሀለው። መዲነት ባጽዕ እብ ሐዳረት ለትትአመር፣ ባብ ሕርየት ለከስተት ወእት ዐማር ኤርትርያ ዶር ዐቢ እግል ትቀድም ሰእየት ለትገብእ እተ መዲነት ሌጠ እንዴ ኢገብእ፣ እት ዘበን ቅዱም እብ ብዝሓም መስተዕምረት ለትጸበጠት ወእግል ናይ ኖሶም መሳልሕ ሸክል መዲነት ወሚነት ለሀበዋ ስትራተጅያይት መዲነት ተ። ብመጀመርያ እዚ ኣብ ቅድሜና ንሪኦ ዘለና ቀደም ዓበይቲ ግራብ እንዲ ነይርዎ፣ ብናይ ብላታ ዑመር ቃዲ ዝፍለጥ ዝነበረ እንድዩ። ሕጂ ልዕሊ 50 ዓመት ዝገበረ ግራብ እዩ ነይርዎ። ሕጂ እቲ ኣብኡ ዝነበረ ግራብ ኣሪጉ ዕድመ ወዲኡ ስለ ዝነበረ፣ በጋጣሚ ኩባንያ ሙሳዓሊ ነይሮም ኣብዚ ንዕኡ ኣልዮም ሓድሽ ንክትክእዎ መደብ ወፂኡ። በጋጣሚ ኮይኑ ግን ናይ ቦታ ምቅያር ስለ ዝገበሩ እቶም ካምፓኒ ኣብ ካልእ ቦታ ስለ ዝገዓዙ ከይተተግበረ ጸኒሑ። ሕጂ ግን በዚ ዝወጸ ሓድሽ መደብ ኣብ መንጎ ከኣ ክልተ ሰለስተ ዓመት ዝኸውን ንግለሰባት ተዋሂቡ ገለ ቁሩብ ናይ እንዳጽረዩ ብምሉእ ተምርሙሳ እዩ መሊኡ ነይሩ እዚ ከባቢ። ተምርሙሳ መሊኡ ነይሩ እንዳጽረዩ ገለ መኔታት ቁሩብ ናይ መሸላ ናይ ዕፉን ገለ ከብልዎ ጸኒሖም። ሕጂ ግን እቲ መደብ ናይ ምግራብ ምስ መጸ ብምሉኡ ከባቢ 2000 ዝኸውን ኣግራብ ኣብዚ ኣልሚዕናዮ ማለት እዩ። እቲ ፈለማይ እኮ ኣነ ልክዕ እቲ መሃንዲሳዊ እየ ኣብዚ እንታይ ሽሙ እቲ መስመር ንከትሕዝ እየ ተመዲበ ነይረ። ብድሕሪኡ ግን ፍቕሪ ናይቲ ግራብ ሒዙኒ ከማን ከይደ። ዳርጋ እዚ ብምሉእ ብህዝቢ እንዲ ለሚዑ በብናህና ከኣ ኣላና። ኣነ እውን ነብሰይሲ ሓንቲ ገረብ ኣላትኒ ብዚ። ዕጨይ ብዙሕ ይዐላን። ሐተ ክልኤ ብል ንሕና ወዴና ዲቡ ክልኤና ብል ገበይ ምን አስመረ ትከር እበ ጽርግያ ምኑ ወኬን ለሀለ ናይ በዲር ለጸንሔና ሀላ። ላኪን ህቱ ከማን ሰበት ናይ በዲር ገብአ ወክም ምራዱ ልትረዔ ይዐለ ናድድ ዐለ ይዐላኒ። ፈርግ ቱ። አዘ ዲብ ትርእያ ዲብ ህሌከ ሐተ ግለ ዕንታትከ ስራይ ቱ። ምስለ ሀዋ ነዲፍ ለትረክቡ፣ ምስለ ጽላል ለትረክቡ፣ ባጽዕ እዜ ወበዲር ግርም ተ ባጽዕ ምን በዲራ፣ ላኪን እዜ ህዬ ምስለ ዕጨይ ለትውኩጋብ ዲበ ሀላ ወእየ ቤት ዕጫያ ዶል ትርእያ፣ ፈርግ ብዙሕ ብዲበ። ጊመት ቀየረት ማሸራ ዶል ትርእያ፣ ደሩረት ህሌተ እዜ ናይ በዲር ወናይ እዜ ሐጋይ ወከረም መዘ ሐቴ ቱ። በዲር ሐጋይ ዐለት እዜ ላኪን ከረማ ወሐጋየ ሐቴ ቱ። እቲ ለውጢ ዳርጋ ከተማ ብምልእታ ተገሪባ እያ። ጽቡቕ መደበር ፈልሲ ኣለና። ንዚ ከባቢና ሓሊፋ ንበዓል ፎሮ፣ ገልዓሎ፣ ስጋዕ ዓሰብ ትምግብ መደበር ፈልሲ እውን ኣለውና። ህርኩታትን ገዳይምን ሸቃሎ እውን ዝሓዘት እያ። ብዙሕ ተመክሮ ዘለዎም ብጽቡቕ ከኣ ትኸይድ ኣላ። መደት እስትዕማር ክም ሚነት አስራር ደም መስተዕምረት ምንመ ዐለት፣ ኢኮን ክም እለ አዘ ለህሌቱ እብ ዕጨይ እግል ትግመል፣ እግል መስለሐቶም እንዴ ቤለውመ ለወደው ወራታት ዐማር ይዐላኒ። እት ቅብላቱ፣ ለእት መደት ጥልያን ለትበኔት ብኔት ተሕትየታ፣ እብ እስትዕማር እንግሊዝ እንዴ ትዘመታ፣ አስክ ብዕዳት ድወል ገዕዛ። ኣግራብ ከተማ ባጽዕ ዳርጋ ኣይነበራን ተበልኩ፣ እቶም ነበርቲ ይፈልጥዎ እዮም። ኣብዚ ዓበና ዝተወለድና ኣለና ኩላህና። ምግናን ኣይኮነን። ሓንቲ ኣብዛ ጠዋለት እያ ነይራ። የማን ጸጋም ጠዋለት ዑመር ቃዲ ከሎ እተተኸለት። ሓንቲ ከኣ እዛ ሕጂ ሲቲ ፓርክ ኢልናያ ዘለና። ካብኡ ሓሊፉ ኣብ ዝኾነ ገዛ ሕልፍ ሕልፍ ኢልካ እንተዘይኮይኑ ገረብ ኣይነበረን። ሕጂ ግን እቲ ምምሕዳር ዓብዪ ኣቃልቦ ገይሩሉ፣ ነፍሲ ወከፍ ገዛ ገረብ ክትገብር ኣለዋ፣ ነፍሲ ወከፍ ጎደና ክትግረብ ኣለዋ ብዝበሎ መደብ፣ ብብዙሕ ወጻእታት ነዳዲ ካብ ደጎሊ ማይ እንዳምጽኣ፣ ቦጣት ናህና፣ ኣረግቶት ቦጣት እየን ዘለዋና፣ እንዳተቓለስና፣ ዳርጋ ኣብዛ ዓዲ ዳርጋ ኩላ ገሪብናያ ኣለና። እቲ ገረብ ገዛ ገዛ እንድሕር ከይድካ ናይ ህዝቢ ተገሪቡስ ትወርወሩ ኣብ ጥቕሚ ውዒልዎ፣ ገዛውቲ፣ መናፈሻታት ጥቕሚ ከም ዘለዎ ፈሊጡ ይሰርሓሉ ኣሎ። ከተማ ባጽዕ ወላ ሓንቲ ገረብ ኣይነበራን። ማለት ዝቑጸረ እየን እተን ኣግራብ። ኣነ ዳርጋ 34 ዓመት ሰሪሐ ኣለኹ ኣብዚ። መዋእልካ ኣብዚ ማለት እዩ። ሕጂ ንሕና ክንጅምር ከለና ውሑዳት እየን ነረን። ደሓር ንሕና ምስ ጀመርና፣ ከምዚ ትሪኦ ዘለኻ እዛ ዓዲ ዳርጋ ገረብ ደይብሉ ገዛ፣ ገረብ ደይብሉ ጎደና የለን። ትሪኦ ኣለኻ። ነዚ ንክትገብር ግን ብጣዕሚ ሰብ ብማዕዶ ቀሊል እዩ ዝመስሎ፣ ዋላ ሓንቲ ጉልበት ተጥፍኣሉ ደለኻ ገለ መለ ኣይመስሎን እዩ። ጽዒርናሉ፣ እዚ ትሪኦ ዘለኻ ሕጂ ከኣ ኮይኑ። እሞ ምስኡ ከኣኒ ኣረግቶት መካይን፣ ሓዳስ ማኪና ትበሃል ርኢና ኣይንፈልጥ ኢና። እንዳጸገንና ባዕልና፣ ፍርዮና ኣብየና፣ ባዕልና ጸጊንና፣ ስጋብ እዚ ሕጂ ሰዓት ንኸይድ ኣለና። እዚ ውጽኢቱ ኸኣ ትሪኦ ኣለኻ። እዚ ኣብ ናይ ስጋለት ዘሎ ኸኣ፣ እዚ ከኣኒ መዓት ሃልኪ፣ መዓት ጉልበት፣ መዓት ነዳዲ ናይ መካይን፣ መዓት ጉልበት ናይ ሰብ፣ ምስ ናይ ሪፓርቲኒ ከኣ ኣለዋ፣ ሓመድ ደምጻ፣ ድኹዒ ደምጻ ማለት እዩ። ምስዚ ሓዊስካ እሞ እቶም ዘለውና ሰራሕተኛ ከኣኒ ዓበይቲ ብዕድመ ካባይ ቁሩብ ድፍእ ዝበሉ፣ ኣነ ዓብየ ካባይ ዕብይ ዝበሉ ከኣ እዮም እቲ መብዛሕትኡ ነዚ ገረብ ዝተኽልዎ። ስለዚ ባጽዕ ሕጅን ቀደምን፣ ቀደም ዝረኣየ ሕጂ ክሪኣ ከሎ ይጋገያ። ናይ ብሓቂ ይጋገያ። ነብሲ ወከፍ ጎደና፣ ነብሲ ወከፍ ገዛ፣ እንተላይ ተምሪ፣ ተምሪ ከይተረፈ እውን ሕጂ ርኢኹሞ ትኾኑ፣ ተምሪ እውን ነተኣታትዎ ኣለና፣ ዳርጋ ኣብ ጽቡቕ ደረጃ ኣሎ። መደት እስትዕማር አቶብያ ምን ገብእመ እት ቀበታ ለዐለ መባኒ እብ አስለሐት አባይ እንዴ ትደመረ፣ አዳማ ሰሩ እት ቀበት ኤረትርያ ትፈንጠረ ወዝሕሮታታ ክስቱር ዐላ። እት ሰነት 1970 ላኪን፣ እብ ፍራስ ውላዳ ክም ተሐረረት፣ ክም መዲነት ወሚነት አካነታ እግል ትጽበጥ ዋጅብ ሰበት ዐላ፣ ክም አግቡይ ሚነት፣ አብያት ሰከን፣ ኩልያት፣ መከረይት ጥያራት፣ መሳንዕ፣ ዔማት ካህረበት ወብዕድ እት ገብእ እታ፣ እት ክል ሰነት ዐቦት ዲብ ተሐቅቅ ጻንሐት ተ። ገረብ ህይወት እንድዩ፣ ህይወት እዩ። ገረብ ተሎ ኩሉ ሻዕ ህይወት ይቕጽል። ጽቡቕ ኣየር ተተንፍስ። እዚ ባጽዕና ኸኣ ምስቲ ቅድሚ ሕጂ ናይ ክሌማ ብዙሕ ነገር ዝኸውን ኣይመስለናን ነይሩ። ሕጂ ግን በዚ መንግስትና ሒዝዎ ዘሎ እዚ ናይ ምልማዕ ሓምላይ ትርኢት ማለት እዩ፣ ናይ ብሓቂ ጽቡቕ ይሰርሕ ኣሎ፣ ሰብ ጻዕሩ የፍስስ ኣሎ። ሓደ ከም ዝብሎ ደስታ እዩ ዝስምዓካ ናብኡ። እቲ ህዝቢ ክሰርሕ ከሎ ትሪኦ፣ ኩላህና ኢና ፍራሳ ንሕዝ። ዋላ ኣነ ይሕዝ ምሰአን። ንምንታይ? ይቕየር እዩ ዘሎ ዓዲ። ጽቡቕ ነተንፍስ ኣለና፣ ከምዚ ኣይነበረን ባጽዕ ቀደም። ደርጊ ግዜስ ነይርና እንዲና ኣብዚ ከም ምድረ በዳ ዓይነት ገይሩ እዩ ዝውሰድ፣ ዋላ ሓንቲ ዘይብቁል። ሕጂ ግን እቲ ሰብ ከማን ኣብቲ ገረብ ዝረኣዮ ኣብ ገዝኡ ገብር ኣሎ። ኣብ ገዝኡስ ገረብስ ክልተ ዓይነት በቃ። ገረብ ተክል ቆሪጹ እውን ዋላ ንሓዊ ንዕኡ፣ ዋላ ንድኾነ ነገር ንዕኡ ይጥቀም። ከምዚ ፍረ ምሽ ኣለካ፣ ከምዚ ትካል ገይሩ ቆጺርዎ። ናይ ብሓቂ ተትርኢ ባምያ፣ ኩሉ ዓይነት ተኽሊ ይበቁል ምዃኑ ፈሊጥና። ንምንታይ እንድሕር ጽዒርካ ስኒ ትረክብ ምዃንካ። ምምሕዳር ከተማ ጥራይ ዘይኮነ፣ ሙሉእ ነባሪ ናይዛ ከተማ ባጽዕ በብወገኑ ብጉጅለ ድዩ ብዞን ድዩ ብገለ እንዳተኸፋፈለ፣ ሙሉእ ካብ ከምዚ ዝበልካዮ ንክተኽሎ ቀሊል እዩ፣ ንክትከናኸኖ እዩ እቲ ዝበርትዐ። ሕጂ ኩሉ ሰብ ዋላ ቆልዖም ሰበይትና ኩልና ብሙሉእ ነባሪ ናይዛ ከተማ እንዳሓለዎን እንዳኮስኮሶን ማይ እንዳስተዮን ዳርጋ ብህዝቢ እዩ ብሓጺሩ ነናቱ። እዚአን ትሪአን ዘለኻ ሕጂ ንምሳሌ ነናቱ ገረብ ኣለዎ ሰብ። ልክዕ ውድድር እዩ ተኻይዱ ጽቡቕ። ናተይ ገረብ ከም ዝዓብያ እቲ ሓደ እንዳተዋደርካ ጽቡቕ ቅንኢ እንዳሓዘ ብኡ እዩ ኣብዚ ደረጃ እዚ በጺሑ ዘሎ። ኦሮት ምና መጦር እሊ ልትዘከር ለጸንሐ ወራታት ዐማር፣ እግል ሰኖታት ረዪም ልትከደም እታ ለጸንሐ ነሻጥ ህዬ፣ ለእትሊ ወቀት ጋምል እት እንቱ ልትረአ ለሀላ ዕጨያቱ። እዛ ተዶኪና ዘላ እዛ ሲቲ ፓርክ ትበሃል፣ ኣሳት ካብ ሃፒ ፋሚሊ ስጋዕ ባርደበሳይ ቢራ ፌሪ 600 ሜትሮ ኮይኑ፣ እቲ ዕላምኡ ኸኣ ሕጂ ኣብኡ ምስቲ ናይ ውሕጅ ስለ ዝኣትዎ ኣበርኽ ኣቢልካ፣ እቲ በሪኽ ቦታ ከኣኒ ኣስካላ ኣስካላ ጌርካ ደይብካ ከም መዘናግዒ ኣጉዶታት ሰሪሕካ ከም መናፈሻ፣ ከም መስኣሊ ንመርዑት፣ ከምኡ መደባት ኣሎ። ህጻናት እውን ኣብኡ ዝጻወትሉ ናይ ህጻናት መደብ ኣብኣ ሓንቲ ዓባይ መደብ ኣለሃና። ንሳ ሕጂ ንቐጻሊ ከም ፕላን ተታሒዛ ዘላ እያ። መዘናግዒ ሴፍቲ ፓርክ ንክኸውን እዩ። ልክዕ ከምዚ ናይ በዓል ኣስመራ ንሪኦ፣ ከምዚ እንታይ ዝበሃል፣ እዚ ማኪንላይስ ወላ ገለ ገለ መዘናግዒ ኮይኑ፣ ግሪን ኤርያ ኮይኑ፣ ኣብቲ ፕላኑ ከማን ግሪን በልት እያ ትጽዋዕ። እዚኣ ብሙልኣ ሓምላይ ዕጣቕ እያ ትበሃል። ጌርና መዘናግዕን ሰብ ዝዘናግዓሉን ክሳይ ዝኾነሉን እዩ። ሲቲ ፓርክ ንክኾን እዩ ብሓጺሩ። ኣብ ምግራም መስርሕ ኣብዚ ሕጂ ኣብዚ ክረምቲ እኳ ሓጋዚ እንድዩ ማይ ናይ ኣባጀጎ ኣብቲ ግዜ ምኦት እዩ ዝብርትዓና። ብቦጥ እንዳገበርና ህዝቢ እንዳሳተፍና ናይ ብሓቂ ህዝቢ ዳርጋ ነናቱ ገረብ ኣለዎ። ብተገዳስነት ልክዕ ከምታ ጎረርኡ ዝሰትያ ከምኡ እንዳጠመተ ገረብን ህዝብን ሓደ ስለ ዝኾነ ከምኡ እንዳገበረ ክንምክቶ ኢና። ኣብ ዝብጻሕ እውን በጺሑ ኣሎ። ወራታት ሸትል ዕጨይ እግል ሰርገሎት ለገብእ ካድም ቀሊል ኢኮን። ፍሬሁ ሄኒ እት ዐስሮታት ሰኖታት ለልትረአ ካድም ቱ። እብሊ አሳስ ህዬ ዕጨይ እግል ትትሽተል እት ትትበገስ፣ እግል ትተብዑ ለወጅብ ናይ ተንዚም ወአዳለዮት አላት ለመስል መዳላይ እንዴ ወዴካ እግል ትትበገስ ክም ብካ እንዴ አመርካ ሐቆ ትበገስካ፣ እት ደንጎባ እግል ትትዐወት ክምሰል ቀድር የቂን ገብእ። እሊ እት መዲነት ባጽዕ እትሊ ወቀት ፍገሪቱ ልትረአ ለሀለ ሸትል ዕጨይ፣ እት እምባተቱ እብ ገበይ ንዝምት ሰበት በገሳቱ ሄኒ እግል ልትዓወት ለቀድረ። ዝዓበየ ውዳበ ኣብ ባጽዕ ክግበር ከሎ ህዝቢ ወዲብናዮ። ካሊእ መሳርሒ ጸገማት ከይህሉ ሚኒስትሪ ሕርሻ ኣብ ጎንና እያ ኩሉ ግዜ። ሚኒስትሪ ሕርሻ ኣብ ጎንና እያ፣ ዝጎደለ እንዳተመለአ፣ ነቲ ህዝቢ ከኣኒ ክተጽልሉ እንድሕር ኮይንኩም ገዛኹም ግበሩ እንዳተባህለ፣ ኩሉ መሳርሒ ዝጎደለ ብማእቶት ደረጃ ንግሆ ጀሚርና እንዳሃብና፣ ምስ ወድኡ ከኣ ከይጠፍእ እቲ ንብረት እንዳተቋጻጸርና፣ ስጋዕ እዚ ሕጂ ሰዓት እዚ ብኸምኡ ብኮማዊ ዝተወደበ ህዝቢ ከኣ ስለ ዝኾነ፣ ኩሎም ኮማዊ ዘለዉ ናይ ምምሕዳራት ኣዝዮም ሓገዝቲ ምሩጻትን እዮም። ኣመሓደርቶም ኣትሒዝካ፣ እዚ ከኣኒ ኣብ ግዜ ኪዳነ ዝተወደቡ እዮም። ኣመሓዳሪ ኪዳነ ማለት እዩ። ሕጂ ንሓንቲ መደብ ክትገብር ከለኻ፣ በቃ ትስእ ኢልካ፣ እዛ ኮማዊ እዚኣ ከምዚ ክትገብር ኣለዋ እንተ ኢልካ፣ ቅድሜኻ እዮም ዝጸንሑ ካብቲ ስራሕ። ውዱብ ስለ ዝኾነ እቲ ህዝቢ፣ ናይ ብሓቂ ኣነ ንዕኡ እየ ከመስግን ዝደሊ። ኩሉ እቲ ህዝቢ ርእይዎ ክበቁል ከም ዝኽእል፣ ናይዚ ዓዲ ማይ ርእይዎ ከብቁል ከም ዝኽእል ርእዩ፣ ነቲ ገረብ ብምሉእ እዚ ህዝቢ እንዳለመነ ካብ ሚኒስትሪ ሕርሻ ምምሕዳር ከተማ ማለት እዩ። ሕጂ ዘዕግብ ውጽኢት ርኢናሉ። እዚ ጥራይ ደይኮነ፣ ፊዮሪታት ኣብ ገዝኡ ነፍሲ ወከፍ እንድሕር ዜርካ ኣብ ካንሸሎ ብምሉኡ ፊዮሪታት ለሚን ዝገበሩ ኣለዉ። እዚ ተምሪ ዝገበሩ ኣለዉ። ብጣዕሚ ዘሐጉስ ውጽኢት ስለ ዝረኸብናሉ መግለጺ ክገብረሉ ይክእል ኢኻ። እዛ ዘለናያ ቦታ ኸኣ ከም መዘናግዒ ቦታ እያ ተመዲባ ነይራ። ቅድሚ ሕጂ ብሰንኪ ሕጽረት ኣብ 2009 ኣመሓዳሪት ፋና ኮላታ እያ ተሰሪዑ። ድሕሪኡ ግን እቲ ናይ ማይ ጸገም ኣብ ባጽዕ ዘጋጠመ ብሰንኩ እዚ ከምዛ ንሪኣ ዘለና ዳርጋ ባዲማ ኣላ። ሕጂ ግን ዳግማይ ብኣመሓዳሪ ከተማ ሃይለ ኣስፍሃ ተወዲባ፣ ናይ ፕላናት ይስራሓላ ኣሎ። ኣጉዶ ክግበር፣ ኮፍ መበሊ ክግበር፣ ናይ ምግራብ ቦታ እውን መስመር ማይ ክኣትዎ ዓብዪ መደብ ተታሒዙላ ስለ ዘሎ፣ ኣብዚኣ ኢና ክሳይ ንገብር ዘለና፣ እዛ ንገብረላ ዘለና። ብተዛማዲ ሕጂ፣ ቅድሚ ሕጂ እቲ ናይ ማይ ጸገም ኣዝዩ ሕማቕ እዩ ነይሩ። ሕጂ ግን በዚ ዝሰርሕዎ ዘለዉ ተስፋ ስለ ዝረኸብና ናይዚ ዓዲ ሃሎ፣ እዚ ማይ ኣብዚ ከተማና ክኣቱ ዳርጋ ወዲኡ እዩ ዘሎ፣ ኣትዩ እዩ ዘሎ። ዳግማይ ክነበራብራ እዛ ቦታ እዚኣ ከም መደብ ዓብዪ ሒዝናያ ኣለና። እት ሸትል ዕጨይ ዶር ናይ መዓያ ምህም ጋር ቱ። ሸትል ዕጨይ እብ ሑድ ማህየት ለልደፍዖ ሸቃላ ለገብእ ካድም እንዴ ኢገብእ፣ መጅተማዕ ኩሉ እብ ሕበር እንዴ ገአ ለልትፈረር እቱ ካድም ቱ። ወራታት ሸትል እደ ዛይደት ናይ መዓያ ኢረክባ ምን ገብእ፣ እግል ልትዓወት ክም ኢቀድር እሙር ወሕቡር ቱ። እሊ እት መዲነት ባጽዕ ለትረከበ ዐውቴ ሄኒ፣ ስካን ለመዲነት ለዕጨይ ምልክየቶም ክምሰልቱ ወሐሬማ ለምኑ ልትነፍዖ ህቶም ክምሰልቶም እንዴ አመረው፣ እግል ሰኖታት ረይም ሰበት ሸቀው ቱ። እቲ ዝዓበየ ብድሆና እቲ ናይ ማይ ሽግር የጋጥም እዩ፣ ብፍላይ ኣብ ግዜ ምኦት። ሕጂ እቲ ከተማ እዚ ልዕሊ እዚ ምኾነ እንድዩ ዘለዋና ቦጣት ካብ ደጎልየን ዘምጽኣ ካብ ርሑቕ ቦታ መስመራት ናይ ባጽዕ ከምዚ ንሪኦ ዝኣረገ እዩ። እዚ ኩሉ ተመኪቱ ግን ካብታ ናይ ጎረርኡ ብቦጣት መጺኡ ዝዕደል ሰብ ብኸምኡ እንዳተገበረ እዩ ስጋዕ ኣብዚ ሕጂ በጺሑ ዘሎ። ቦጣት የብልናን፣ ኣረግቶት እየን እተን ቦጣትና። ግን ንዐአን እንዳዐረኻ ካብ ርሑቕ ቦታ እንዳምጻኻ እቲ ህዝቢ ክነብር ተኾይኑ ማይ ስለ ዘድልዮ ልክዕ ተመሳሳሊ እቲ ገረቡ ከኣኒ ኩሉ ከኣኒ ካብተን ዝሰትየለን ማይ እዩ ዝጥቀመሉ። ተወዲቡ እዩ እቲ ህዝቢ። እዚ ምምሕዳር ብጣዕሚ እዩ ተወዲቡ። ከምዚ ስለ ዝኾነ ኢና ንርኢ ዘለና እምበር ማይ ኣዝዩ ኣብ ዝኸፍአ ደረጃ በጺሕና ነርና ቅድሚ ዓሚ ዓሚ። ኣጽኒሕወን ግን፣ ኣጽኒሕወን። ቅድሚኡ እውን ለሚን ገዛ ገዛ ዝሃብናዮም ነይሮም። ክበልዕሉ ጀሚሮም። ኣብታ ግዜ ማይ ግን ለሚን ከምዚ ገረብ እዚ ክጻወር ስለ ዘይከኣለ ሓሊፉ። ሕጂ ንዕኡ ርኢና። እቲ ምግራብ፣ እቲ ምምሕዳር ብዓብዪ ደረጃ ስለ ዝሪኦ፣ ዳግማይ እውን እቲ ናይ ማይ ተስፋታት ከምቲ ዝበልኮ ጽቡቕ ስለ ዘሎ፣ ለይትን መዓልትን ይስራሕ ዘሎ ብዓዲ ሃሎ ከምዚ ንሪኦ ዘለና፣ ንሕና ኸኣ ተስፋ ስለ ዝገበርና፣ ክንተክል ኢና፣ ክነስቲ ኢና፣ ክንሓጽቦ ኢና እውን። ምሕጻብ እውን የድልዮ እዩ። ማይ እንድሕር ኣሎ፣ ዶሮና ድዩ ካምሲን ክመጹ ከሎ፣ መናፊቱ ብቢምበሩ ከይተረፈ ሓጺብካ፣ ቀጠልያ ክንገብር እዚ ወደባዊት ከተማና ክንጽዕር ኢና። ዶገለ እዘ ማይ ይዐለ እሎም ንበዲር፣ አዘ ላኪን እበ ሕኩመትነ ወዴቱ ማይ አተ እሎም ዲበ ጅዋለ ዐድ፣ ሐተ ህቶም ከማን አዘ ሕፈር ጃህዚን ህለው፣ እግል ዕጨይ ልትሀይቦም ልታከው ህለው። ሰበቱ መሻረከት ናይለ ሸዐብ መረ ዋሕድ ታመት ተ ወንየት ከማን ብዲቦም ወለዐመል ከማን ልትረአ ህለ። ንገረብ ኣይኮንካን ክትተክልሲ ቆጽሊ ድበሃል ኣይነበረታን። ንምንታይ ከምዚ ቁሩብ ሓደ ክልተ ነይረን በዓል ወደብ ድበሃላ፣ ንሳተን ብቦጥ ገይረን ኣስትያ ቁሩብ እቲ ከባቢ ወደብ ጽቡቕ ይረአ ነይሩ። እንተ ካልእ ፍጹም ኣይነበሮን። ፍጹም፣ ፍጹም። ሕጂ ግን ኩሉ ሻዕ ወዲ ዓዲ ንዓዲ እዩ ኩሉ ሻዕ ነለልካ ፈሊጥናዮ እቶቱሲ ውጽኢቱ ፈሊጥናዮ ዝጻዕሩ ኣለዎ ይንብልና። ነባጽዕሲ ከምዚ ትሪኣን ኢኻ። ንምንታይ ልዕሊ ኩሉ ቅድም ማይ እንድዩ። ማይ ከኣ ኩሉ መንግስትና ምስ ሰርዓልና ቱቦታት ተሓዲሱ ምስ ኣእተወልና ሳላ እዞም ደቅና ናይ ብሓቂ ኮሪዕና ኢና፣ ለውጢ ከኣ ርኢና ኢና። ኩሉ ትሪኦ ለምለም እዩ ኮይኑ ደሎ። ብሕጂ እውን ማለትሲ ንሕና ከምተን ካልኦት ከማንሲ ፍሩታታት ኣፍሪና ከማንሲ ክንጥቀም ምዃንና እዩ ዝፈልጥ። ከመይ ርኢና የለና እቲ ውጽኢቱ። ዕጨይ ሐተ ዶል ክም ሸተልካሁ ፍገሪቱ ለትርኤ ካድም ኢኮኒ። ዕጨይ ምነ እግል ትሽተሉ ለጣልበከ ካድም እግል ትራዕዩ ወክል ዶል ማይ እግል ተአስትዩ ለልጠለብ ምንከ ካድም ለዐቤ። እት ብዙሕ አካናት ዐድነ እት ሸትል ዕጨይ ለልትረአ ነቃስ ህዬ፣ ለዕጨይ ክምሰል ትሸተላ መራዐየት ሰበት ኢረክብ፣ ፍገሪቱ ሐዋኒት ገብእ። እሊ እት መዲነት ባጽዕ እትሊ ወቀት ፍገሪቱ ትትረአ ለህሌት ዕጨይ ሄነ፣ ለስካን መራዐየት ዋጅበት ሰበት ወደው እግሉቱ እትላ ደረጀት እላ ባጽሕ ለሀላ። ምክንኻን ማለት ክትምክቶ ክትክእል ኣለካ፣ እቲ ዝመጽኣካ ባህሪ። ብዓብዩ፣ ብዓብዩ ዳርጋ ሕጂ ኣብ ደሓን ኩነታት ኣለና። እንስሳታት ሓላፍነት ዘይስምዖም ነይሮም፣ ሰብ እንስሳታት። ንዐአን እንዳሓለኻ፣ ንዐአን እንዳተቋጻጸርካ፣ ንዐአን እንዳዘርዓኻ፣ እዚ እዩ ነይሩ እቲ ዝዓበየ ሽግራት፣ እዚ ነይሩ። እቲ ናይ ማይ ከኣ ገሊጸ ዓንትወ። እቲ ናይ ማይ ከኣ ከምቲ ዝበልናዮ ካብታ ንህቦም ብፊሶ ካብኣ እንዳምጽኡ፣ ብኸምኡ እዩ ተመኪቱ። ካብ ገዝኡ፣ ካብተን ዝረኽበን እንዳሰየ፣ ገረቡ ንኸይትሓሪ፣ ለይቲ ዝጠዓሞ ለይቲ፣ ቀትሪ ዝጠዓሞ ናይ ምሸት፣ ዝጠዓሞ ናይ ምሸት እንዳገበረ ኣብ ከምዚ ብጺሕዎ ኣሎ። ከምዚ ተወዲቡ ዘሎ እቲ ህዝቢ። ኣዝዩ ልዑል ተገዳስነት፣ ሓደ ካብ ሓደ ዘይበላለጽ። ናይ ማይ ብሕልፊ እዚ ዝሓለፈ ግዜያት ዓቢ ጸገም እዩ ነይሩና ናይ ማይ። ሕጂ ከምዚ ዝብለካ እንዳተኻፈልካ፣ ዋላ ካብቲ ገዝኡ ብሕልፊ እዚአን ኣግራብ እዚአንሲ ካብ ገዝኦም እንዳምጹ፣ ድሓር ግን እቲ ምምሕዳር ፋይበር ግላስ ኣብኡ ገይሩ ብቦጥ መልኣሎም እሞ፣ ኣብታ ተትጽዕሞ ከኣ ሰብ ናይ ምሸት ናይ ንጎ ተኾይኑ ስራሕ ናይ ምሸት፣ ናይ ምሸት ተኾይኑ ከኣ ናይ ንጎ በብታ ዘላቶ ሰዓት ቀራቒሩ እንዳስተየ ኢና ኣብዚ በጺሑ ማለት እዩ። ሰዓት 3 ተሲእኻ ብተገዳስነት፣ ምኽንያቱ ብጸሓይ ተስቲኻዮ ኣብዚ ምስቲ ናይ ክሌማ ናይ ባጽዕ ክኸውን ኣይክእልን እዩ። ሰዓት 7፣ ሰዓት 8 እንድሕር ኣስቲኻ ኣብዚ ይሃፍፍ የለን እቲ ማይ። ግን ወይ ለይቲ ወይ ከኣ ምሸት ከተስትዮ ኣለካ፣ ክጠልል። ስለዚ ብኸምዚ መልክዕ ኢና ንሕና ስጋብ ሕጂ ተጋላጊልና፣ 30 ገለን ዓመት ሰዓት 3፣ ሰዓት 4 እንዳተሳኹ እየ ደስትዮ። ዝኾነ ሰብ ይፈልጥ እዩ፣ ወዲ ባጽዕ ማለት እዩ። ሓመድ ሕጂ ብፍላይ ናይ ውሽጢ ባጽዕን ናይ ጠዋለትን ኣዝዩ ጨዋም እዩ። ካብ ደጎሊ እንዳምጻኻ ናይ ባዕዲ መሬት ብውሕጅ ዝመጸ፣ እቲ ሓመድ እንዳውጻኻ፣ ሓመድ እንዳቐየርካ፣ ኮምፖስት እንዳገበርካ እዩ እዚ ገረብ እዚ ኣብ ከምዚ በጺሑ ዘሎ። ብዙሕ ጻዕሪ እዩ ዝግበር፣ ብዙሕ ጻዕሪ እዩ ዝግበር፣ ብዙሕ ስራሕ እዩ ዘድልዮ። ግን ድሌትን ተገዳስነትን ስለ ተወደበ እቲ ህዝቢ ኣብዚ ንሪኦ ዘለና ደረጃ በጺሕና ኣለና። እሊ ዕጨይ እት ግርመት ሌጣ እንዴ ኢገብእ፣ እት ስያሐትመ ዶር ዐቢ እግል ልውዴ ለቀድር ቱ። ባጽዕ ስያሐት ወስያሕይን እግል ልስሓብ ለቀድር ርዝቅ ለትመልክ ተ። ስያሐት ዒን እተይ ወዕምለት ካርጅ እት አበርከቶት ለበ ዶር ቀሊል ኢኮን። እሊ ዕጨይ እሊ፣ እግላ እት መዲነት ግርመት እንዴ ሀበያ፣ እት ስያሐትመ ዶር እግል ልውዴ እግላ ለቀድር ወቀይ ቱ። ዕጨይ እግል ልራዔ ብዲቡ፣ ምስል ለህለ ሐፋነት ወሐቆ ራዔካሁ እት ክም ምራድከ እግል ልግበእ እግልከ ቀድር። አዘ እሊ ልቤናሁ ለዕጨይ ለ1200 ወላ ማለት አመር ብዲቡ ብዝሕ ቱ ወልትረአ ህለ ከማን እሊ መራዐየት ናይ ሸዐብ ትበ በጽሐዩ። ዲብ ሰማን ክልኤ ዮም ነአሰትዩ ሕነ። አረበዕ ወሰንበት ንእሽ። እሊ አይ ነፈር ዕጨቱ ብዲቡ ኖሱ ክምሰል ረአው እብ መግሀፍ ምነ ነሃርመ ዝያደ ናይ ምሰ እንደ መጸው አይ ነፈር ለመጽእ ወለሰትዩ። ሰበቱ ክመ አልሀብካሁ ተ ለሀይባካቱ ከማን። መሻረከት ናይለ ሸዐብ ዲብ እሊ ማይ እብለ እዴሆም ዐበው። ሰበቱ በስ እንደ ራቀብካሁ ማይ ሐቆ የአስቴካሁ ተ ማይ ናጀሕ ምስል ሐፋነት እግል ልሕረር ቀድር። ሰበቱ ዲብ ሰማን ክልኤ መረት ነአሰትዩ ወሐቆ ለቅያር ናዩ ረአው ከማን። ለእማት ለአሻቅየ ለአሳይታሁ ዐለየ ሐቆ ወለ ዞናትና ሐቆ ወለ ተጠውር ናይላ እሊ ረአው ተጠውር ናይላ ዕጫይ ክምሰል ረአው ለሰንበት ንሾ ወአረብዕ እንዴ ወሐደት ዲቦም ዲብ አየ ብቃት እንደ መጽኦ ለሰቱ። በቱ ኢሳታው ኢራዔካሁ ምን ገብእ ክማ ለሐዜካሁ ይገብን። ኣብ ቱሪዝም ሕጂ ክርኢ ከሎ እቲ ዝመጸ ጋሻ ድዩ፣ ኣብ ባጽዕ ተወሊዱ ካብ ደገ ዝመጸ ጋይሽ ናይ ብሓቂ ባጽዕ ክርእይዋ ከለዉ ብዘይ ምግናን፣ ትግራብ ኣዝዩ ስሒቡና፣ ኣዝዩ ተለዊጡልና እንዳበሉ ዋላ ብቴሌፎን ምስጋናኦም ይገልጹ እዮም። ሕጂ ኸኣ እንድሕር እቲ ማይ ተረጋጊኡ ኸኣ ኣብ ምግራብ ጥራሕ ዘይኮነ ኣብ ካሊእ ካሊእ መደባት ክምከት ዝኽእል ከም ዝብላዕ ነገር ከም መደብ መደበር ፈልሲ ኣለዋና ሰለስተ ግሪን ሃውስ እሰን ወሲኽና እውን እቲ ናይ ማይ እንድሕር ተፈቲሑ እዚ ንብሎ ዘለና ንህዝቢ ኣብ ከምኡ ደረጃ ኣብፂሕና ዝበልዓሉ መንገዲ እውን ክንገብር ኢና። ከም በዓል ተምሪ ተጀሚሩ ኣሎ ብሚኒስትሪ ሕርሻ፣ ለሚን እውን። እዚ ኸኣ ከም ዓብዪ መደብ ሒዝናዮ ኣለና። ጥራሕ እዛ ናይ ማይ ትበሃል ዘላ፣ እዛ ተስፋ ሂባና ዘላ፣ ለይትን መዓልትን ዝሰርሑ ዘለዉ እዞም ዓዲ ሃሎ ኣብ ዓወት ንዓ ኢና ንጽበ ዘለና። መዲነት ባጽዕ እት ሰጣሐት በሐር ለትትረከብ ወጀው ሕፉን ለበ መዲነት ተ። እብሊ አሳስ ሄኒ ስካና ወቤጽሐታ ዕጨያ እንዴ ትነፈዐው ሐፋነት እግል ልጋብሆ ወመደት ሐፋነት ክም አብያቶም ለልትነፈዑ እቡ ርዝቅ ዕጨይ ቱ። እትሊ ወቀት ህዬ እብ ፍንቱይ መደት ሐፋነት ስካና ሐንቴለ ዕጨይ እንዴ ትገሰው ዶል ትርኤ፣ ዕጨይ ማል ለኢልትደፈዕ እግሉ አብያት ክምሰልቱ ወምልክ ኩሉ ሰበት ቱ ለገአ ነፈር ለልትነፈዕ እቡ በርከት ቱ። እዚ ኣነ ብፍላይ እዞም ትሑት መነባብሮ ዘለዎም ገዛውቶም ብዚንጎ፣ ብጣውላ፣ ከም በዓል ኣብ ኩትሚያ፣ ኣብ ካቦ ማርታ ገለ ዘለዉ ህዝቢ፣ ኣብ ኣማተረ፣ ኣብ ሕንጥውሎ፣ ኣብቲ ትሕቲ ገረብ ዝገበርዎ ልዕሊ ኣብቲ ሓዊ ምድቃስ፣ ምስዚ ዘሎ ክሊማ ናይ ባጽዕ ኣብኡ ደቂሶም ክሪኦም ከለኹ፣ ብቐትሪ ማለት እዩ፣ ብለይቲ ነቲ ኦክሲጅን ክሳይ ይገብሮ እዩ። ብቐትሪ ከምኡ ክርኢ ከለኹ ናይ ብሓቂ ሳቲስፋይ ይስምዓኒ፣ ብጣዕሚ፣ ብጣዕሚ እየ ዝሕጎስ። እንታይ እዚ ዘለናዮ ዞና መቸም ሕጂ ኣብ ክራማት ለመጺና ዘለና ኢና እምበር፣ ናይ ባጽዕሲ ኩልና ከም ንፈልጦ ክትጓዓዝ ነዊሕ መገዲ ክትከይድ ኣይትኽእልን ኢኻ። ሕጂ በዚ ተገይሩ ዘሎ መደብ ግን ካብቲ ደበሳይ ሆቴል ኣትሒዝካ ብምሉእ ስጋዕ ዕዳጋ ዝኣቱ ሰብሲ ጽላል ጽላል እንዳኸደ ይኸይድ ኣሎ ማለት እዩ። ንቱሪዝም እውን መስሕብ ናይ ቱሪዝም ክኸውን እዩ። ኣብ ከምዚ ምስዚ ወይዘርሲ ዳርጋ ተቓሊስና ኢና ማለት እዩ። እዚ ወቕቲ ናይዚ ዓዲሲ ኣብዚ ገረብ ንክትገብርሲ ብዙሕ ክስታይ እዩ። ሕጂ ኣብዚ ልሙዕ ንክትርእሲ ቱሪስት እውን ዝስሕብ እዩ ማለት እዩ። ብጣዕሚ እየ ዝኾርዕን ዝሕበንን። ኣዝዩ፣ ኣዝዩ ዘኹርዕ። ነፍሲ ወከፍ ገዛ ክወስደካ እንተ ደኣ ደሊኻ ክትርኢ ትኽእል ኢኻ። ብፍላይ ከኣ ኣብዚኣ ቀረባ ኣላ። ክትዕስእሎ ምእንቲ ኣብ ገዝኡ ዘይብሉ ፌሪ፣ ኣብ ገዝኡ ዘይብሉ ገረብ ስለ ዘየለ፣ ኣብ ክሌማ ከማን ለውጢ ኣምጺኡ። ሰብ ኣብ ትሕቲ ኤሌክትሪክ እንድሕር ከይዳ፣ ጸገም ናይ ኤሌክትሪክ ነይሩና እንዲ ቁሩብ። ኣብ ትሕቲ ገረብ ኮይኑ ክድቅስ ይኽእል፣ ማይ ረብሪቡ ጸገም የብሉን። ኣብዚ ግዜ እዚ ዕዉት ስራሕ ኢና ሰሪሕና። ሸትል ዕጨይ እብ መሻረከት መዕያ እብ ኬዋ ለገብእ ሽቅል ምንማቱ፣ ልውሐድ ወልብዛሕ እግል ገሌ አንፋርመ በክት ሽቅል ለከስት ቱ። እት ሐንቲ ዕዛል ዕጨይ እንደ ገአያ፣ እብ ደረጀት ንኢሽ ክም ጅባን አው ፈርሸት እንደ ወደያ፣ አጀኒተን ለለዓብያ እማት አው አበው ክም ሀለው፣ ወእሊ በክት ሽቅል ህዬ ፍንቱይ እት ክም ከረ ባጽዕ ለመስል እብ ሐፋነት ለልትአመር ባካት እብ ፈድል ዕጨይ ለልትረከብ በክት ቱ። ዐባይ መደብ ሒዝናያ ዘለና፣ እዛ ሲቲ ፓርክ ዕዳጋ ትበሃል ኣላ። ሲቲ ፓርክ ዕዳጋ ትበሃል ኣላ። እሳ ብኮማዊ ብህዝቢ ተሳትፎ ምግቢ ንስራሕ እንዳሰርሑ፣ ብዘይ ምግቢ ንስራሕ እውን ብማእቶት እንዳሰርሑ፣ ኣብዚ ሕጂ ዝረኣናዮ ማለት እዩ። ኣብ ከምዚ ዘላቶ ደረጃ ክትበጽሕ ክኢላ። ቅድሚ ሕጂ ብዑመር ቃዲ ዝበሃል ኣግራብ ተተኺሉ ነይሩ፣ ቅድሚ 50 ዓመት። እቲ ግራብ ግን በሪሱ፣ ዓንዩ። ድሕሪኡ ነዚ ተሓሲቡሉ ብምምሕዳር ከተማ፣ እዚ ዳግማይ ኣብ ፕላን ከኣኒ፣ ግሪን ቤልት ስለ ዘላ፣ ዳግማይ ክንቅይሮ ኣለና። ዘይከኣል መስል ነይሩ፣ ልክዕ እዩ። እቲ ዝነበረ ሕጽረት ማይ፣ እሱ ተመኪቱ፣ ብህዝቢ ዋላ ካብ ገዛኹም ኣምጽኡ እንዳተባሃለ፣ ምምሕዳር ከተማ ፌበር ግላስ እንዳተኻረየ፣ ኣብዚ ዝረኣናዮ ኣብ ከምኡ ደረጃ ክትበጽሕ ክኢላ ማለት እዩ። ካሊእ ተወሳኺ እውን ብየማኑ ወገን በዚ መንገዲ ባቡር ዘሎ ናይ ተምሪ ኣግራብ ተኺልና ኣብ ጽቡቕ ደረጃ ኣሎ። ብሓፈሽኡ እቲ 2000፣ ኣስታት 2000 ክበጽሕ ከሎ እቲ ካናካርቦስ ዝበሃል ተምሪ ከኣኒ ኣስታት 200 ኣለና። 150 የማናይ ወገን፣ ኣብቲ ከኣ 280፣ 230 ተምሪ ከኣ ኣለና። ፈራይ ተምሪ ማለት እዩ። ክብላዕ ዝኽእል ተተኺሉ ኣሎ። ንሓንቲ ገረብ ሰለስተ ሰብ ኣብ ሳልስቲ ሓሓሙሽተ ጃሎን ከስትዮአን ተኣዚዘን። ተኣዚዘን ብምሉእ እዚ ከተማ ከኣ ብኸምኡ እዩ ተተኺሉ ዘሎ ማለት እዩ። በተን መራሕቲ ዞን እንዳተመርሐት ህዝቢ ንሓንቲ ገረብ ብሽም ስዉእ ጌርና ንነፍሲ ወከፍ ሰበይቲ ንህባ። ብኸምኡ እዩ ኸዓ ውጽኢት ተራእዩ ዘሎ። እዚ ኩሉ ውጽኢት ናቱ ናይቶም ስዉኣት ፍረ ማለት እዩ። እት ወራታት ሸትል ዕጨይ ለአግዳ ነሓር እብ ስካን ለገብእ ምንማቱ፣ መጦር ለስካን ለወድዎ ዶር፣ እደ ናይ መአሰሳት ሕኩመት አው ብሕታት ሓበረት እቱ ምን ገብእ፣ ለሸቅል ዝያድ እግል ልሰርገል ቀድር። እሊ እትሊ ወቀት እተ መዲነት ገብእ ለጸንሐ ወራታት ሸትል ሄኒ፣ እተ መዲነት ለልትረከባ ክም መዳርስ ለመስለ መአሰሳት ሕኩመት ተረተን ሰበት ወደየ እቱ፣ ለሸቅል ፍገሪት እግል ለአምጽእ ቀድረ። ሚኒስትሪ ሕርሻ ብዓብዩ ኣብ ጎንና እዮም። ንሕና ዳርጋ ዋላ እቲ ከተማ ነካይዶ ምሕዳር ኮይነ ኣለዉ፣ ብሞያ ዝበርትዑ ዝተማሃሩ፣ ኣብ ናይ መድሃኒት ተወሳኺ ፍልጠት ንዓና እውን እቲ ዘይንፈልጦ ብተመክሮ ንፈልጦ ዝህቡ ኩሉ ግዜ ኣብ ጎንና እዮም። ዋላ ብንዋት፣ ከምኡ እውን ሃብቲ ባሕሪ፣ ሃብቲ ዓሳ፣ ሃብቲ ዓሳ፣ ሚኒስትሪ ሃብቲ ዓሳ ንዓና ኣብቲ ናይ ድኹዒ ፈሳሲ እቲ ከተማ እዚ ክሪኦ ከሎ ኣዝዩ መሳጢ። እቲ ሚኒስተር ወዲ ቀላቲ ንዝዓበየ ኣብቲ ግሪን ሃውስ ምስራሕ እቲ ባጀት ክሓጽር ከሎ እሳቶም እዮም ዝሕግዙና ኣብቲ ናይ ምግራብ። ፈሳሲ ድኹዕን ሕጂ ንጥቀም ኣለና። ቀደም ናይ ኣጣል ነፊና ሓንሳእ ተመርሙሳ መጽእ፣ ብባህርያዊ ድኹዒ ማለት እዩ። ብኸምኡ ኢና ንጥቀም ነርና። ሕጂ ግን ቆቁሩብ ሓገዛት ስለ ዘለና ከምኡ ጌርና ነቲ ፈልስና ድዩ ነቲ ግራብና ድዩ ዓብዪ ሓገዝ እዮም ዝሕግዙና። እዞም መሻርክትና እዮም እዚኦም ካብ ጎንና ዘይፍለዩ። ኣብ ዝኾነ ሰዓት ከኣ ዝኾነ ስራሕ ናይ ሞያ ድዩ ናይ ንዋት ድዩ ምስኦም ኮይንና ኢና ንሰርሖ። እቲ ገረብካ እቲ ዓድኻ ብምሉእ ከኣ በዚ ካብ እንዳ ሚካኤል ዘሎ ትርእዮ ኣለኻ። እሱ ምድረ በዳ እዩ ነሩ። ምስቲ ጨው ምዃኑ ስጋዕ ክንደይ ቃልሲ ተቓሊስና ኣብዚ ደሎ ደረጃ በጺሑ። በዚ ናይ ኣዲስ ኣለም ክትከይድ ከለኻ ከኣኒ ነብሲ ወከፍ ጽላል እዩ ብምሉኡ። በዚ መገዲ ኣጅብ ክትከይድ ከለኻ ከኣ ሪኢኻዮ ኣለኻ ስጋብ እቲ እንዳ ምውፋር ደሎ ከኣ ብምሉኡ ከኣ እሱ የማነ ጸጋሙ ጽርግያ ከኣኒ ከምኡ ኢልካ ስጋብ እንዳ ኣውቶቡስ ኣብ ነብሲ ወከፍ ገዛውቲ ወቁሩብ ዝሓረረና እውን ነሩ። ካብዚ ስጋብ መገዲ ገርግሶም ስጋብ እቲ ሩባ ትማሊ ዝኸድካዮ ሩባ ስጋዊ እዩ ተተኺሉ ነሩ። ግን እቲ ሰብ ስለ ዘይርድኦ እንዳ መሓወየ፣ እንዳ ቀንጠበ፣ እንዳ ሰበረ ንድሕሪት ተመሊሱ ዳርጋ ኣቋሪጽናዮ። ካብታ ጅራፍ ሄርን ኣብዚ ተመሊስና ማለት እዩ። በያናት ገቢልና ወሐዳረቱ ለትከበተት ወእስምና እግልከ ለትየለቱ ምን ተህሌ፣ እለ አዜ እብ ዕጨይ ጋምለት ለህሌት መዲነት ባጽዕ ወድዋራታ። እለ ህዬ እት ከብድ መዲነት ባጽዕ ለሀለ ሐቃይቅ ለአክዶ። ማዕበድ ወመሳጅድ አሰሓባ ወእት እበን ለትወቀረት ታሪክ ሚነት ባጽዕ ለትሐቅፎ ወህታ ሌጣ ለትበርብሩ ቱ። አወል እሊ ዕጨይ ዲብ እሊ ሕና እነብር ዲቡ ምስለ ሐፋነት መረ ዋሕድ ዶር ዐቢ ዲቡ እግለ ሐፋነት እግል ለዐንቅስ እግልነ። ሰበቱ አወላ ሸዐብ ብዛት እዘ ፍንቱይ እሊ ደዋይሕ ናይና ሰለስ ሰነት እንወዴ ብዙሕ ዕጨይ እበ ሸዐብ ለለምዐ ህለ። ለዕጨይ ህዬኒ 1200 ዕጭት ዮመተ ዶል ትርእየን ጊመት መስለ ህለ። ወከማን ተመር ብዲቡ 200 ሐበት ከለምእት። እዘ እሊ ኩሉ ለሸዐብ ከበቶይ ወተረት ናዩ ከማን ፉልተ። ምትካል ጥራይ ኣይኮነን። ተኽልስ ልክዕ ከም ሰብ እዩ። ኮስኲስካ ከመይ ጌርካ ኢኻ ተዕብዮ? ኣብ መንጎ እንድሕር ሓሪራሲ ከሲርካ ኣለኻ ማለት እዩ፣ ንዓኻ ህይወት ኣጥፊእካ ኣለኻ። ስለዚ ኩሉ ሰብ ብቕንዕና ኣብዚ ኮነ ንብለካ ኣለኹስ ዋላ ኣብ ገዝኡ፣ ኣብ ገዝኡ ከይተረፈ ከመይ ከምኡ እዩ እቲ ምምሕዳር ናቲ ፖሊሲ ናይዚ መንግስቲ ሲ ሰብ ኩሉ ሰብ ክግርብ ኣለዎ ተባሂሉ ዋላ ኣብ ገዛ ከመይ ጌርካ ካበየናይ ርሕቀት ትብገስ ኩሉ ስለ ዘጽንዖ ሕጂ ዋላ ኣብ ገዛውቲ ዋላ ከማን ነዊሕ ገፊሕኩም ይኸውን ሕጂ ብዙሕ ኣይረኣኹሞ እንተኾነ እምበር ናይ ብሓቂ ለውጢ ርኢና ኢና። ገና እውን መደብ ኣለና ሒዝናዮ ኣለና። ሕጂ እውን ከምኡ እቲ ዛሕሊ ከይወጸ ከሎ ክንጥቀመሉ ኩሉ ኣዳልየንኦ ኣለዋ ኣዴታት። ናይ ብሓቂ ተትርኢ ጻዕሪ ይፈስስ ኣሎ። ርኡይ ከኣ ስለ ንርእዮ ዘለና ከኣኒ ዋላ ሓንቲ ሰብ ሕጉስ እዩ ደሎ ብሓጺሩ። ንዚ ከልምዕሲ ከመይ ከሲቡሉ እዩ። ማይ እዩ እቲ ጸገምና ነይሩ። ማይ ከኣ ሳላ መንግስትና ዲጋታት ኩሉ ሳላ እዞም ናይ ዓዲ ሃሎ ሲ ማይሲ ከም ድሌትካ ከም ደኣቱ ባጽዕ ኮይኑ ደሎ። ለውጢ ናይ ብሓቂ ብደቅና ሲ ብዙሕ ራህዋ እንዲና ርኢና። ባጽዕሲ ከምኡ ኣይነበረትን ብማይ። ሕጂ ግን እሳቶም ደሓዝዎ ኩሉ እቲ ማይ ምስ ተፈነወ ኩሉ ሰብ ማይ ይረክብ ኣሎ። እንደገና ከኣ እቲ ደድልዮ ከኣ ይገብር ኣሎ። መዲነት ባጽዕ ወህታ ለህሌት እቱ ድዋራት ኖሱ ለልትሃገ ታሪክ ፍንቱይ ለብዲባታ። ታሪክ ለቀዳምያም እብ አምኣት ሰኖታት ለትከተበ፣ እብ ዐስሮታት ሰኖታት ለትደገመ ታሪክ ትርክ፣ ምስር፣ ጥልያን፣ እንግሊዝ ወአቶብያ ለሐድገው ሽንርብ እስትዕማር ለዳግም ለኢበደ አሳር ወታሪክ ለባታ። አስክ ዲብ አብያት ከማን እዘለ አለበ ቤት ይህሌት ዲብ ቤት ዲብ ሐዋሾም፣ ሐተ ዲብለ ውቀትለ ከማን ሕፈር እንዶ ሐፍረው ለጀህዘው ህለው ምስለ በዲር ዐለ እሎም እግል ልወስኮ። ላኪን ምስል አዜ ለወቃት ሐልፋ ዲኮን ምስል እሎም ናይላ እሎም ናይ ሐርስ ናይላ ዕጨይ ለመደበር ፈልሲ ምስሎም እንዴ ፋሀምና ቶም መጃህዚን ህለው። ሰበቱ ለሸዐብ ለመሻረኩት ዲብ እላ መረ ዋሕድ ሰኔት ተ ወክቡቱ ቱ፣ እግልሚ መንፈዐት ብዲቡ፣ ሐተ ጽላል ብዲቡ፣ ካልእ ከማን ዕጨይ ዐባ ምን ገብእ፣ እስክ እግል ብንያን ለናፍዕ ዕጨይ ብዲቡ ምን ለዐለ ገብእ። ብእግርኻ ትኸይድ ትክሌማ ለውጢ ትርእዮ ትኾንካ፣ በዚ ግራር ክትከይድ ኮለኻ። እዚ ዓድስ ሓዊ እዩ። ምስቲ ገረብ ግን ናይ ብሓቂ ሲ ውጽኢቱ ፈሊጥናዮ ብሓጺሩ። ውጽኢቱ ነቲ ህዝቢ ሲ ጽላል እዩ። ጽላል ይኸውን። ናይ ብሓቂ ህይወት እዩ። ሰብ ፈሊጥዎ ይጽዕር ኣሎ፣ ስጋዕ ደኣ ኩሉ ይጽዕር ኣሎ። ንምንታይ? ጻዕሩ ከማን ሲ ጻዕሪ ኮይኑ ይስምዖኒ ደሎ። ከመይ? ኣብ ግብሪ ስለ ዝርእዮ ደሎ። ምትካል ጥራይ ኣይኮነን። ምሕላው። ምሕላው ጠቕላላ ዝኾነ ነገር ናይ እንስሳ ነገር ናብዚ ምእታው ተኸልኪሉ እዩ ሕጂ። ንባጽዕና ከመይ? ንዑ ንምሕዛእ ማለት እዩ። ንዑ ንምሕላው። እብለ አሳስ ህዬ፣ መዲነት ባጽዕ ክም መዲነት ሌጣ እንዴ ኢገብእ፣ ክም ሚነትመ እርትርያ እግል ትክደም ሰእየት ዐባይ ለትገብእ እታ መዲነት ሰበት ተ፣ ስካና ወቤጽሐታ ጠምጠማ እግል ለአዳውሮ ወለቀደም እለ ለአስተዕሙራ ለዐለው ወአዜ እንዴ ሐድገዋ ለጌሰው አባያም ክምሰል ኢተዐወተው እግል ነአክድ እግሎም፣ ክእኒ እት ዕጨያ ወግርመተ ሕቁቅ ለሀላ ለለአትሐብን ካድም እታ ብዕድ ለምን ኢና ለትጠልቦ ዶር እግል ንትዐንደቅ ለአስትህል። ሃማማተ ኩሉ ግዜ ይሕግዙና እዮም። ኣብ ኣድላየ ግዜ ምስቲ ናይ ትምህርቶም ሰዓታት ምስኡ እንዳጋናዘቡ ትሑዛት እዮም። ግን ኣብ ፍሉይ ኣጋጣሚ ከምዚ 20 ሰነ፣ ከምዚ መዓልቲ ናጽነት፣ ናይ ማእቶት ቦታ ወዲብና ዝስራሕ እንድሕር ሃልዩ ካብኣቶም ነምጽእ ኢና። ካሊእ ብዓብዩ ቤት ትምህርትታት ብሙሉአን፣ ሚኒስቴር ትምህርቲ፣ በቲ ዘውፀናዮ መደብ ንሶም መማህራን ዘይተገረበት ቤት ትምህርቲ የላን። እቲ ዝዓበየ ቤት ትምህርትታት ኩሉ ብገረብ፣ ኣብ ትሕቲ ገረብ ኮይኑ እዩ ዘጽንዕ። ሙሉእ ህዝቢ ባጽዕ ድማ መስግን ኣብዚ ደረጃ እዚ ንክንበጽሕ ብምትሕብባር ናይ ህዝቢ ማለት እየ። ሰብ እንስሳ፣ ሰብ ጥሪት፣ እዚ ልምዓት እዚ እንዳረኣዩ ተጻባእቱ ኣይኹኑ። ናይ ናብሶም ጥቕሚ ጥራሕ ኣይግበሩ። ተኸታቲሎም ከምቲ ቀደም 10,000 እንዳተቐጽዑ ምኻድ ስለ ዘየለ፣ ካሊእ መደብ ስለ ዘለዎ እዚ መንግስትና፣ ንሳቶም ክሕዙልና ይላቦ። እንስስኦም ክሕዙልና። በርከ ከተማን ገጠርን በበይኑ እዩ። እዚ ክፈላለይ ኣለዎ። ቆላሕታ ክገብሩሉ ኣለዎም። ተገዳስነት ክገብሩሉ ኣለዎም። እቲ ዝስራሕ ዘሎ ስራሕ ገንዘቦም እዩ፣ ረሃጾም እዩ። መሊሰን ክብላዕ ከሎሲ ኣይርድኦምን እንዲ ዘሎ ቁሩብ በዛ ክሳይ ገይርኩም።